ହାଏ ଫ୍ରେଣ୍ଡସ୍, କେମିତି ଅଛନ୍ତି? Welcome to my channel. ଆସନ୍ତୁ, ଆଜି ଗୋଟେ ଭିଡ଼ିଓ ମୁଁ ବନେଇଛି, ଦେଖିବା ଆଜିର ଭିଡ଼ିଓଟି କ'ଣ। ଦେଖନ୍ତୁ, ପୋଇ ଡାଙ୍ଗ ମୁଁ ସବୁ କାଟିକି ଆଣୁଛି, ପୋଇ ଡଙ୍କ ଯୋଉଟା କୁହନ୍ତି। ଏଟା ଚିଙ୍ଗୁଡ଼ି ଶୁଖୁଆ ପକେଇକି କଷା କରିବୁ, ଆମେ ଭାତ ଖାଇବୁ ମା ପୁଅ ପଖାଳ। ବାଇଗଣ ଯୋଉ ହେଇଥିଲା, ସେ ଭିଡ଼ିଓ ଆପଣମାନଙ୍କୁ ଦେବି ବୋଲି କହିଥିଲି ତୋଳିଲା ବେଳେ, କିନ୍ତୁ ଦେଇପାରିଲିନି, ସରି। ମୋତେ ଟିକେ କାମ ଲାଗିଗଲା, ମୁଁ ସେଥିପାଇଁ ବନେଇ ପାରିଲିନି ଭିଡ଼ିଓ। କ'ଣ କରିବା ଆଉ, ଘରେ ଏତେ ସାରା କାମ ଥାଏ ନା। ଘରର ବୋହୂ ଯେହେତୁ, ସବୁ କାମ ଘରେ କରିବାକୁ ପଡ଼େ, ଟାଇମ୍ ହୁଏନି। ଛୁଆର ପାଠ ପଢ଼ା, ତା ସହିତ ସିଲେଇ, ତା ସହିତ ରୋଷେଇ, ତାପରେ ଘର ସଫା, କପଡ଼ା ସଫା କରିବା, ସବୁ କାମ ଲାଗିଯାଏ, ତ ମୋତେ ଟାଇମ୍ ହୁଏନି ବେଳେବେଳେ। ଦେଖନ୍ତୁ, କେତେ ବଡ଼ ବଡ଼ ପତ୍ର ହେଇଛି, ପୋଇ ପତ୍ର, କେତେ ବଢ଼ିଆ ଲାଗୁଛି। ଆପଣମାନେ ବି ଏମିତି ନିଜେ ଗଛକୁ ଲଗେଇକି ଏମିତି ଖାଆନ୍ତୁ, ସେଇଟା ବେଶୀ ଖୁସି ଲାଗିବ ଆପଣମାନଙ୍କୁ, ସାଟିସ୍ଫାଏଡ଼୍ ଲାଗିବ। ଦେଖନ୍ତୁ, କଲରା ହେଇଥିଲା ଗୋଟେ, ତାକୁ ତୋଳିକି ନେଇ ଆସୁଛି। ଆଉ ବେଶୀ କିଛି ଗଛ ମୁଁ ଲଗେଇନି, ଲଗେଇବି, ଟିକେ ଅଳସୁଆ ହେଇଯାଉଛି ତ ମୁଁ ଲଗେଇ ପାରୁନି। ଗରମ ବେଶୀ ହଉଛି ନା ଏବେ, ଗରମ ବେଶୀ ହେଲା ବେଳକୁ କିଛି କରିବା ପାଇଁ ବି ଇଚ୍ଛା ହଉନି। ଦେଖନ୍ତୁ, ବଢ଼ିଆ କଞ୍ଚା ଲଙ୍କା ହେଇଛି, ତିନିଟା ହେଇଛି କଞ୍ଚା ଲଙ୍କା। ଏଇ ଲଙ୍କା ମଞ୍ଜି ମୁଁ ନେଇକି ଆସିଥିଲି ଆମ ଗାଁରୁ। ଦେଖନ୍ତୁ, ଧନିଆ ପତ୍ର ବଢ଼ିଆ ଖାଇବା ପାଇଁକି ପୁରା ରେଡ଼ି ହେଇଯାଇଛି, ବଢ଼ିଆ ସୁନ୍ଦର ଦେଖାଯାଉଛି। ଦେଖନ୍ତୁ ଧନିଆ ପତ୍ର, ଟିକେ ଟିକେ ନେଇକି ତରକାରୀ ବି ପକଉଛି ଏମିତି। ଏମିତି ଏଇଟା ମୁଁ ଖୁସିରେ କରିଦିଏ, ସେମିତି ନାଇଁ କି ପରିବାର ଗୋଟେ ଚଳିଯିବ ଏଥିରୁ ଚାଷ କରିକି ଏମିତିରେ। ଚାଲନ୍ତୁ, ଏବେ ତଳକୁ ଯିବା, ଭାଇ ମାଛ ଆଣିକି ପଳେଇ ଆସିବେଣି। ନେଇକି ପଳେଇ ଆସିଲେଣି ମାଛ। କି ମାଛ ଆଣିଛନ୍ତି ଦେଖିବା। ସୋନି ଅରା ଆଜି ଚିଙ୍ଗୁଡ଼ି ଆଣିଛନ୍ତି, ସେ ଧୋଇକି ସବୁ ରଖିଦେଲାଣି, ତାଙ୍କର ବାଛିକି ନେଇ ଆସିଥିଲେ। ଆମର ଏଇଟା କି ମାଛ ଦେଖ, ମୁଁ ସବୁ ମାଛର ନାଁ ଜାଣିନି, ତ ଯୋଉଗୁଡ଼ାକ ନର୍ମାଲ ମାଛ କି ରୋହି, ଭାକୁର, ଗଣିଆ, କଉ, ଏଇ ଟାଇପର ମୁଁ କିଛି ଜାଣିଛି। ଆଉ ଯୋଉଟା ସେମ୍ ପ୍ରକାର ଦେଖିବାକୁ, ମୁଁ ସେ ମାଛର ନାଁ ବେଶୀ ଜାଣିପାରେନି। ପ୍ଲିଜ୍ ମତେ କହିବେ କି ମାଛ। ଏବେ ମୁଁ ଆସିଗଲି, ଟିକେ ଛତୁଆ ଟିକେ ଖାଇଦେବି। ଲିକୁନ ବି ଖାଇବ, ସେ ବି ଖାଉନି, ମୁଁ ତାକୁ ଜବରଦସ୍ତି କରି ଖୁଆଉଛି। ଭାଇ ବି ସେ ଛତୁଆ ଖାଇକି ଯାଉଛନ୍ତି, ଛତୁଆ ନହେଲେ ଚୁଡ଼ା, ଯାହା ବି, ଚକୁଳି କି ରୁଟି ରାତିରେ କରିଥିବେ ଯଦି ଥିବ ବି, ଆମେ ସକାଳୁ କେବେ କେବେ ଖାଇଦେଉ। ଆପଣମାନେ ବି ଖାଇବେ, ସକାଳେ ଟିକିଏ ହଉ ପଛେ ଖାଇବେ, ଖାଲି ପେଟରେ ଜମା ବି ରହିବେନି। କାହିଁକିନା ଏବେ ଯୋଉ ପ୍ରକାର ସବୁ ରୋଗ ବାହାରୁଛି, ଖାଲି ପେଟରେ ଜମା ବି ରୁହନ୍ତୁନି। ରିକ୍ୱେଷ୍ଟ କରୁଛି ମୁଁ ଆପଣମାନଙ୍କୁ। ଭାଇ ବର୍ତ୍ତମାନ ମାଛ ପାଇଁ ଯାଉଛନ୍ତି। ସକାଳେ ସବୁଦିନ ଖାଉନି ଲିକୁନୁ, ଖାଲି ପେଟରେ ରହୁଛି, ତ ମୁଁ ସେଥିପାଇଁ ବାଧ୍ୟ କରିକି ତାକୁ ଟିକେ ଏମିତି ଖୁଆଉଛି। ଆଜି ସଣ୍ଡେ ଅଛି, ତ ସମସ୍ତେ ଆଜି ଆମିଷ ରୋଷେଇ କରିଛନ୍ତି ଆମ ଘରେ। ବୋଉ ବାପା ବି ଟିକେ ଖାଇବେ, ଏବେ ଖାଇନାହାନ୍ତି। ସେ କ'ଣ ଟିକେ ଛତୁଆ ନହେଲେ ଫଳ କି ଚୁଡ଼ା ଯାହା ବି ହେଲେ ଟିକେ ବି କେବେ କେବେ ଖାଇଦିଅନ୍ତି। ବୋଉ ଏବେ ପୂଜା କରୁଛନ୍ତି। ଆଉ ସମସ୍ତେ ଯିଏ ଯାହା କାମରେ ସବୁ ବ୍ୟସ୍ତ ଅଛନ୍ତି। ବାବା ବସିକି ପେପର ପଢ଼ୁଛନ୍ତି। ଭାଇ ଏବେ ଦୋକାନକୁ ବାହାରିଲେ। ହଁ, କହ ନା କି? କଣ ହେଲା? ଦୋକାନ ଯାଉଛି। ଆଜ୍ଞା। ଆମେ ଠାକୁର ପୂଜା କରିକି ଜଳଖିଆ ଖାଉଛୁ। ବଢିଆ, ଏଇଟା ଜଳଖିଆ। ଭୋଗ, ଭୋଗ ଖାଉଛୁ, ଫଳ ଖାଉଛୁ କଣ? ଫଳ ଖାଉଛୁ ମାନେ କଦଳୀ, ସପଟା। ଦେଖଉନ। ଏଇଠି, ସପଟା। ହଁ। ଆଉ କଦଳୀ। ହାଏ ଫ୍ରେଣ୍ଡସ୍, ମୁଁ ବର୍ତ୍ତମାନ ଚାଲିଲି ସ୍ନାନ କରିବାକୁ। ଆରେ ବସୁନୁ, ଭିଡିଓ ବନେଇବାକୁ କହିଲି। କଣ ବୋଉ ଭିଡିଓ କରୁଛନ୍ତି? କଣ ଏକ୍ସପ୍ରେସନ? ହାଁ, ସେଇଟା ମୁଁ ତାଙ୍କୁ ମାନେ ଡାକିଛି ସାଥ ଦେବାକୁ। କୁରୁକୁରୁ ଖାଇବାରେ ଆକ୍ଟିଂ କିଛି ନାହିଁ, ଏଟା ବାସ୍ ପ୍ୟାର, ଲଭ୍, ଇମୋସନ, ଶାଶୁ ବୋହୂ ପ୍ରତି। ଚୁଡ଼ା ଭଜା, ଚୁଡ଼ା ଭଜା, ଖଇ, ନଡ଼ିଆ। କଲରା। ଚିଲିକା ପାଖ। ଇଆଡ଼େ ଟିକେ ଅନା। ଗୋଟେ ହବ। ଆମେ ଯାଇକି ଯାହା ଆଣିକି ଚିଲିକାରୁ ସବୁ ଆଣିକି ଖାଉ। ବହୁତ ଶସ୍ତା ମାଛ। ଶସ୍ତା ମାଛ। ହଁ, ବଢିଆ, ବଢିଆ। ଲଙ୍ଗଳା ବାବା ହେଇକି ଠିଆ ହେଇଯିବି କି? ପୁରା ଗୋଡ଼ ପର୍ଯ୍ୟନ୍ତ ପିନ୍ଧିକି ମାରିଦେବି। ଆରେ ଶୁଣ, ଶୁଣ, ଶୁଣ। ଏଇଟା ସମସ୍ତେ ଏତିକି ଜଣ ମେମ୍ବର ଅଛନ୍ତି ଏଇ ଘରେ। ହଁ ଯେ, ମେମ୍ବର ତ ସେ କଣ ଏମିତି କଣ? କାଲି ଟୋଟାଲ ସମସ୍ତଙ୍କୁ ଦେଖା। ଆରେ ମୁଁ ହେଇଯିବ ନା? ତାକୁ ଯାଉନ କହୁନ। ହେଲା ଗୋଟେ। ହ୍ୟାଲୋ ଫ୍ରେଣ୍ଡସ୍, ମୁଁ ବର୍ତ୍ତମାନ ବାହାରିଛି ଫୁଲବାଣୀରୁ ମୋ କର୍ମକ୍ଷେତ୍ରକୁ। ଏବେ ରୋଷେଇ ସାରିକି ମୁଁ ଆସିଲି। ଲିକୁନକୁ ଖାଇବାକୁ ଭାତ ଦେଇ ଦେଇଛି। ମାଛ ତରକାରୀ ଆଉ ଚିଙ୍ଗୁଡ଼ି ଶୁଖୁଆ ଆଳୁ ସବୁ ପଡ଼ିକି କଷା କରିଦେଇଛି। ଲିକୁନୁ ଖାଉଛି ଏବେ ଭାତ। ସୋ ଫ୍ରେଣ୍ଡସ୍, ଆପଣମାନଙ୍କୁ ଯଦି ଭିଡ଼ିଓଟି ଭଲ ଲାଗିଛି ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଯଦି ଆପଣମାନେ ଚ୍ୟାନେଲକୁ ସବସ୍କ୍ରାଇବ୍ ନ କରିବେ, ତାହେଲେ ନୂଆ ନୂଆ ଭିଡ଼ିଓ କେମିତି ଦେଖିବେ କୁହନ୍ତୁ? ସେଥିପାଇଁ ଆପଣମାନେ ଚ୍ୟାନେଲକୁ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓକୁ ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଦେଖିବେ। ରହୁଛି, ବାଏ ବାଏ, ନମସ୍କାର।